ຂໍສະຫວັດດີເນາະ ເອັຟຊີ. ນີ້ຜົມກໍຊິຂໍສະຫຼຸບຕົວເລກເນາະ ທີ່ໄດ້ມາຫາປູ່ຍ່າ ພໍ່ປູ່ສີສຸດໂທ ຫຼືວ່າແມ່ຍ່າສີປະທຸມມາ ຈຸດທູບມົງຄົນ ຂໍໂຊກລາບຄືເກົ່າ ກໍໄດ້ຕົວເລກກໍຄື 915 915 ຜົມກໍເລີຍຈັບຄູ່ໃຫ້ເນາະ 15 ກັບ 91 ຕົວນີ້ກັບຕົວນີ້ ນີ້ 91 ແລ້ວກໍ 95 ໂຕນີ້ກັບໂຕນີ້ເນາະ ເປັນໂຕແລກກັບໂຕສຸດທ້າຍ. 9 ໜ້າຊິກັບຫົວເປັນ 6 ກໍໄດ້ ພີ່ນ້ອງ ຢ່າລືມ ພີ່ນ້ອງກໍຊື້ກັນໄວ້ແດ່ເດີ ບາງເທື່ອມັນກັບຫົວຂຶ້ນເປັນ 6 ກໍເປັນໄປໄດ້ເນາະ. ຄັບ. ບາງເທື່ອມັນກໍອາດຈະເປັນ 6 ກໍໄດ້ ມັນກໍກັນໄວ້ແດ່ ໃຫ້ພີ່ນ້ອງໄປກັບເອົາເອງເນາະ. ພີ່ນ້ອງກໍສະຫຼັບເອົາເອງ ກັບເອົາເອງເດີ ແລ້ວໄປ ສະຫວັດດີຄັບ ພໍ່ເດືອນຄັບ. ຄັບ ກໍສະຫວັດດີເນາະ ເອັຟຊີ ພີ່ນ້ອງຢູ່ຕ່າງອຳເພີຕ່າງຈັງຫວັດທີ່ຕິດຕາມທາງຊ່ອງ ທີ່ນີ້ວິຖີຊາວບ້ານ ວິຖີລຽບງ່າຍ. ມື້ນີ້ກໍໄດ້ເດີນທາງມາທີ່ລານພໍ່ປູ່ສີສຸດໂທ ຫຼືວ່າແມ່ຍ່າສີປະທຸມມາຄືເກົ່າ ຢູ່ທີ່ບ້ານພົງພົດ ຕຳບົນໜອງຫ້າງ ອຳເພີອຸທຸມພອນພິໄສ ຈັງຫວັດສີສະເກດເນາະ ເພື່ອຈະມາຕາມແນວທາງໂຊກລາບໃຫ້ກັບພີ່ນ້ອງ ໃຫ້ກັບເອັຟຊີ ຜູ້ທີ່ຕິດຕາມທັງສອງຊ່ອງ ກໍຄືໄດ້ມາຫາພໍ່ປູ່ສີສຸດໂທ ແມ່ຍ່າສີປະທຸມມາ ເພື່ອຈະມາຂໍໂຊກລາບໃນລາວພັດທະນາຂ້າມໂຂງ ໃນວັນຈັນທີ 23 ມິຖຸນາຍົນ 2568 ນີ້ ກໍຂໍບາລະມີປູ່ຍ່າຈົ່ງປະທານພອນໂຊກລາບໃຫ້ອີກຄືເກົ່າແດ່ເດີປູ່ຍ່າເອີຍ. ມາກັບເອັຟຊີທຸກທ່ານທຸກຄົນກໍມາຂໍພອນຂໍໂຊກນຳກັນ ຂໍບາລະມີປູ່. ຫຼັງຈາກງວດທີ່ແລ້ວ ງວດທີ່ແລ້ວກໍວ່າຖືວ່າຫຼຸດໄປພາດໄປ ກໍຂໍໂທດຂໍອະໄພເອັຟຊີພີ່ນ້ອງຫຼາຍໆເດີທີ່ຫຼຸດໄປເນາະ. ແຕ່ວ່າໃນຄລິບຢູ່ກໍຖືວ່າບໍ່ຫຼຸດດອກ ແຕ່ວ່າກໍບາງທ່ານບາງຄົນກໍຖ້າວ່າກັບຫົວຂຶ້ນກັບຫົວລົງກໍອາດຈະໄດ້ແດ່ຢູ່ເນາະ. ຄືວ່າໃຫ້ 95 ເນາະ ໃຫ້ 95 9 ເປັນ 6 6 ເປັນ 9 ເວົ້າໃນຄລິບຢູ່ 6 ກັບ 9 ຕົວດຽວກັນເນາະ ກັບຫົວຂຶ້ນກັບຫົວລົງ. ເອັຟຊີບາງທ່ານກໍອາດຈະໂຊກດີຢູ່ ບາງທ່ານກໍອາດຈະໂຊກດີຢູ່ ບາງທ່ານກໍບໍ່ໂຊກດີກໍ ຫຼືວ່າຍັງບໍ່ທັນມີໂຊກກໍ ກໍໄປຂໍໃນກັນ ຂໍໃນກັນ ຂໍພອນ ຂໍໂຊກລາບ ຂໍໃໝ່ ຂໍຕໍ່ອີກເນາະ ໃນວັນຈັນນີ້ລະ ເປັນງວດທີ 5 ເປັນງວດທີ 5 ກໍລໍລຸ້ນເບິ່ງວ່າແມ່ຍ່າ ພໍ່ປູ່ສີສຸດໂທ ແມ່ຍ່າສີປະທຸມມາ ເພິ່ນຊິເມດຕາສົງສານໃຫ້ພີ່ນ້ອງ ໃຫ້ເອັຟຊີໄດ້ມີຢູ່ມີກິນ ມາຫາມາຂໍພອນນຳກັນ ຂໍໂຊກລາບ. ດຽວກ່ອນເດີ ເອົາໄຟແຊັກກ່ອນ. ສາທຸ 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 ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ ສາທຸ ສາທຸ ສາທຸເດີ ແມ່ແກ້ວໃຈດີ ຕະຫຼອດທັງພໍ່ປູ່ສີສຸດໂທ ແມ່ຍ່າສີປະທຸມມາ ເຈົ້າທີ່ເຈົ້າທາງ ຫຼືວ່າສິ່ງສັກສິດທີ່ປົກປັກຮັກສາຢູ່ ນະ ສະຖານທີ່ຕົງນີ້ ຫຼືວ່າບໍລິເວນນີ້ກໍດີ. ມື້ນີ້ຜູ້ຂ້າພໍ່ເດືອນກໍໄດ້ມາຮອດມາເຖິງຄືເກົ່າ ມາຂໍໂຊກຂໍລາບ ຂໍເລກເດັດຈາກແມ່ແກ້ວ ຈາກພໍ່ປູ່ສີສຸດໂທ ຫຼືວ່າແມ່ຍ່າສີປະທຸມມາ ສິ່ງສັກສິດທີ່ຢູ່ ນະ ສະຖານທີ່ຕົງນີ້ ກໍຂໍອະນຸຍາດເດີ ເປີດທາງເປີດໂຊກລາບໃຫ້ລູກຫຼານ ໃຫ້ຜູ້ຂ້າ ຕະຫຼອດທັງເອັຟຊີພີ່ນ້ອງທີ່ຢູ່ຕ່າງອຳເພີຕ່າງຈັງຫວັດກໍດີ ຂໍຈົ່ງດົນບັນດານໂຊກລາບເປີດທາງ ຜູ້ຂ້າໄດ້ຮູ້ແຈ້ງເປັນຈິງ. ມາມື້ນີ້ກໍມາຂໍເພິ່ງບາລະມີແມ່ແກ້ວ ຜູ້ເປັນໃຫຍ່ເປັນໂຕຢູ່ ນະ ສະຖານທີ່ຕົງນີ້ ຜູ້ດູແລປົກປັກຮັກສາໂຊກໃຫ້ລາບກັບພີ່ນ້ອງກັບລູກເຕົ້າຫຼານ. ກໍຂໍອະນຸຍາດເດີແມ່ແກ້ວເອີຍ ຂໍໂຊກຂໍລາບ ຢ່າປິດຢ່າບັງ. ນີ້ກໍໄດ້ດອກໄມ້ມາບູຊາກາບໄຫວ້ ສາທຸ ສາທຸ. ສາທຸ ສາທຸເດີ. ຂໍນຳແມ່ຍ່າ. ສາທຸ ສາທຸ ສາທຸເດີ ແມ່ຍ່າສີປະທຸມມາ ຕະຫຼອດທັງພໍ່ປູ່ສີສຸດໂທ ຫຼືແມ່ແກ້ວກໍດີ ສິ່ງສັກສິດ ເຈົ້າທີ່ເຈົ້າທາງ ແມ່ນາງທໍລະນີກໍດີ ພູມໄຮ່ພູມນາ ພູມບ້ານພູມເມືອງ ມື້ນີ້ຜູ້ຂ້າເອງກໍຂໍຖວາຍນ້ຳເປົ່ານ້ຳແດງ ເພື່ອບູຊາພໍ່ປູ່ສີສຸດໂທ ແມ່ຍ່າສີປະທຸມມາ ຕະຫຼອດທັງແມ່ແກ້ວກໍດີ ຈົ່ງມາຮັບຮູ້ຮັບຊາບເດີ ມາຢູ່ມາກິນ ລູກຫຼານມາຂໍໂຊກຂໍລາບ ຈຸດທຽນ ລົມໄກ່ໄດ້ບໍ່ເນາະນີ້. ໄປບໍ່ໄດ້. ສາທຸ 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 ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ກາຍະ ວາຈະ ຈິດຕັງ ອະຫັງ ວັນທາ ນາງພະຍານາຄິນີ ສີປະທຸມມາ ວິສຸດທິເທວີ ປູເຊມິ ທຸຕິຍຳປິ ກາຍະ ວາຈະ ຈິດຕັງ ອະຫັງ ວັນທາ ນາງພະຍານາຄິນີ ສີປະທຸມມາ ວິສຸດທິເທວີ ປູເຊມິ ຕະຕິຍຳປິ ກາຍະ ວາຈະ ຈິດຕັງ ອະຫັງ ວັນທາ ນາງພະຍາຄິນີ ສີປະທຸມມາ ວິສຸດທິເທວີ ປູເຊມິ ເມຕັນຈະ ຈະ ມະຫາລາໂພ ປິໂຍ ນາຄະຄັນທະປະລິດ. ສາທຸ ສາທຸ ສາທຸເດີ ປູ່ສີສຸດໂທ ແມ່ຍ່າສີປະທຸມມາ ແມ່ແກ້ວກໍດີ ຕະຫຼອດທັງເຈົ້າທີ່ເຈົ້າທາງ ເຈົ້າວັດເຈົ້າວາ ເຈົ້າບ້ານເຈົ້າເມືອງກໍດີ ພູມໄຮ່ພູມນາ ມື້ນີ້ຜູ້ຂ້າພໍ່ເດືອນກໍໄດ້ມາຮອດມາເຖິງ ກໍຊິມາຂໍເລກເດັດ ຫຼືວ່າແນວທາງໂຊກລາບ ລາວພັດທະນາຂ້າມໂຂງ ໃນວັນທີ 23 ວັນຈັນທີ 23 ມິຖຸນາຍົນ 2568 ຂໍບາລະມີສິ່ງສັກສິດ ພໍ່ປູ່ສີສຸດໂທ ແມ່ຍ່າສີປະທຸມມາ ແມ່ແກ້ວກໍດີ ເຈົ້າທີ່ເຈົ້າທາງກໍດີ ກໍຂໍອະນຸຍາດເປີດທາງ ຫຼືວ່າເປີດໂຊກລາບໃຫ້ຜູ້ຂ້າ ໃຫ້ພີ່ນ້ອງ FC ທີ່ຢູ່ຕ່າງອຳເພີຕ່າງຈັງຫວັດ ຂໍໃຫ້ຮູ້ແຈ້ງເປັນຈິງເດີ ແມ່ຍ່າສີປະທຸມມາ ຫຼືວ່າພໍ່ປູ່ສີສຸດໂທກໍດີ ແມ່ແກ້ວກໍດີ ສິ່ງສັກສິດທີ່ຢູ່ ນະ ສະຖານທີ່ຕົງນີ້ ຂໍໄດ້ຊ່ວຍລູກຊ່ວຍຫຼານ ລູກຫຼານຜູ້ຂ້າເອງ ຈະໄດ້ມາຂໍເພິ່ງບາລະມີ ຂໍເພິ່ງບາລະມີຜູ້ຮູ້ແຈ້ງເປັນຈິງ ຜູ້ຮູ້ແກ້ວຕາທິບ ຈົ່ງດົນບັນດານໃຫ້ລູກໃຫ້ຫຼານໄດ້ຮັບໂຊກຮັບໄຊຄືເກົ່າເດີ ປູ່ຍ່າເອີຍ. ຂ້າກໍຂໍເພິ່ງບາລະມີລູກເຕົ້າເຫຼົ່າຫຼານ ພີ່ນ້ອງ FC ກໍລໍຄອຍ ກໍເພາະວ່າເພື່ອຈະໄດ້ມີໂຊກມີໄຊ ມີຢູ່ມີກິນ ໃຫ້ປູ່ຍ່າຈົ່ງໄປຊ່ອຍ ຫຼືວ່າໂຊກລາບ ທາງດ້ານໂຊກລາບກໍໃຫ້ໄດ້ຮັບໂຊກຮັບໄຊເດີ ໃນວັນຈັນທີ 23 ມິຖຸນາຍົນ 2568 ເປັນລາວພັດທະນາ 2 ທຸ່ມເຄິ່ງ ຂ້າມໂຂງ ປູ່ຍ່າກະຊ່ອຍລູກຊ່ອຍຫຼານຄືເກົ່າເດີ ປູ່ຍ່າເອີຍ. ຖືວ່າວັນສຸກທີ່ຜ່ານມາກະໄດ້ຫຼຸດໄດ້ພາດໄປ ປູ່ຍ່າກໍຂໍງວດນີ້ ຂໍໃຫ້ຊັດເຈນເດີຍ່າເອີຍ ປູ່ເອີຍ ໃຫ້ຕົງໆເດີ ຢ່າໃຫ້ລູກຫຼານໄດ້ຄິດບໍ່ອອກໄດ໋. ຖ້າປູ່ຍ່າບໍ່ໃຫ້ຕົງໆ ກໍຂໍດົນບັນດານຕົວເລກ ຫຼືວ່າເລກເດັດ ແນວທາງກໍຂໍໃຫ້ຊັດເຈນ ຂໍໃຫ້ຕົງໆ ລູກຫຼານກໍຄືວ່າລະເນາະ ຄິດບໍ່ອອກດອກ ຄັນປູ່ຍ່າບໍ່ໃຫ້ ຄັນໃຫ້ຕົງໆ ຈັ່ງຊິໄດ້ ຄັນໃຫ້ເປັນປິດສະໜາ ຫຼືວ່າເປັນຕົວເລກທີ່ບໍ່ຊັດເຈນ ລູກຫຼານຜູ້ຂ້າເອງກໍແປບໍ່ອອກ ຕີບໍ່ເປັນເນາະ. ກໍຂໍບາລະມີປູ່ຍ່າໃຫ້ຊັດໆເຈນເດີ ຊິໃຫ້ຕົວໃດ ຂໍໃຫ້ຕົງໆ. ກໍມາຂໍບາ ລະມີປູ່ຍ່າລະ ຈົ່ງດົນບັນດານໂຊກລາບໃຫ້ຜູ້ຂ້າແດ່. ສາທຸ ສາທຸເດີ ແມ່ຍ່າສີປະທຸມມາ ກໍມາຂໍເລກເດັດ ຂໍໂຊກຂໍລາບນຳ ມື້ນີ້ກໍຂໍໃຫ້ເຂົ້າຄືເກົ່າເດີ ແມ່ຍ່າເອີຍ. ຂໍເຈັດງວດ ແຕ່ກໍພາດໄປແລ້ວງວດໜຶ່ງ ງວດນີ້ຕໍ່ໄປກໍເປັນງວດທີຫ້າ ກໍຂໍບາລະມີປູ່ຍ່າ ຂໍໃຫ້ເຂົ້າສາມໂຕຕົງໆເດີ ປູ່ຍ່າເອີຍ ຢ່າໃຫ້ຫຼຸດ ຢ່າໃຫ້ພາດເດີ ບັດນີ້. ຜູ້ຂ້າກໍຈັກຊິໄປເພິ່ງໃຜ ອາໄສເພິ່ງປູ່ຍ່າສິ່ງສັກສິດ ຄືພໍ່ປູ່ສີສຸດໂທ ແມ່ແກ້ວ ທີ່ຢູ່ ນະ ສະຖານທີ່ຕົງນີ້ລະ ຂໍບາລະມີດົນບັນດານໂຊກລາບ. ຜູ້ຂ້າຊິຂໍສ່ຽງໂຊກ ຫຼືວ່າຈຸດທູບມົງຄົນ ປູ່ຍ່າຊິໃຫ້ໂຕໃດ ກໍຂໍໃຫ້ຮູ້ ຂໍໃຫ້ເຫັນ ຂໍໃຫ້ແຈ້ງ ຂໍໃຫ້ຊັດເຈນ ຢ່າເປັນປິດສະໜາ ຫຼືວ່າຕົວເລກບໍ່ຊັດເຈນ ຜູ້ຂ້າເອງກໍອາດຊິເອົາບໍ່ໄດ້ ຕີບໍ່ເປັນ ຄິດບໍ່ອອກ ກໍຂໍປູ່ຍ່າຈົ່ງຂໍດົນບັນດານ ສາທຸ ໃຫ້ເອົາທູບກ່ອນ. ໄໝ້ ໄໝ້. ຄັບພີ່ນ້ອງຄັບ ບັນຍາກາດຮ້ອນເສຍເຫຼືອເກີນຄັບພີ່ນ້ອງຄັບ ກາງວັນທ່ຽງ ກາງວັນແສກໆ ຄັບພີ່ນ້ອງຄັບ. ປູ່ຍ່າກໍຊິໄດ້ເມດຕາ ແລະ ສົງສານເນາະ ໃຫ້ເຂົ້າສາມໂຕຕົງໆ ໃນທູບເຫຼັ້ມນີ້ເດີ ປູ່ຍ່າເອີຍ. ສາທຸ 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 ພໍ່ປູ່ສີສຸດໂທ ແມ່ຍ່າສີປະທຸມມາ ແມ່ແກ້ວກໍດີ ສິ່ງສັກສິດ ເຈົ້າທີ່ເຈົ້າທາງກໍດີ ຕະຫຼອດທັງແມ່ນາງທໍລະນີ ມື້ນີ້ຜູ້ຂ້າເອງກໍໄດ້ມາຂໍໂຊກຂໍລາບ ຂໍເລກເດັດ ເປັນລາວພັດທະນາຂ້າມໂຂງ ໃນວັນທີ 23 ໃນວັນຈັນທີ 23 ມິຖຸນາຍົນ 2568 ຂໍບາລະມີແມ່ແກ້ວ ຫຼືວ່າບາລະມີພໍ່ປູ່ສີສຸດໂທ ແມ່ຍ່າສີປະທຸມມາ ສິ່ງສັກສິດ ເຈົ້າທີ່ເຈົ້າທາງຕົງນີ້ ຈົ່ງດົນບັນດານເປີດທາງ ເປີດໂຊກລາບ ການເງິນການງານ ໃຫ້ກັບພີ່ນ້ອງ ໃຫ້ກັບຜູ້ຂ້າ ພີ່ນ້ອງ FC ທີ່ຢູ່ຕ່າງປະເທດຕ່າງຈັງຫວັດ ກໍຂໍດົນບັນດານໂຊກລາບໃຫ້ໄດ້ຮັບໂຊກຮັບໄຊແດ່ເດີ. ຊິໃຫ້ຕົວໃດກໍຂໍໃຫ້ຮູ້ຂໍໃຫ້ເຫັນ ໃນທູບມົງຄົນເຫຼັ້ມນີ້ລະ ປູ່ຍ່າຊິໃຫ້ຕົວໃດກໍຂໍໃຫ້ຊັດເຈນ ຢ່າປິດຢ່າບັງ ຈົ່ງຊ່ວຍລູກຊ່ວຍຫຼານ ເພື່ອມີຄວາມເມດຕາສົງສານ ຜູ້ຂ້າກໍມາຂໍເພິ່ງບາລະມີ ຂໍໃຫ້ຮູ້ຂໍໃຫ້ເຫັນເດີ. ສາທຸ ສາທຸ ຂໍໃຫ້ເຫັນ ໃຫ້ຮູ້ໃຫ້ເຫັນໃນທູບເຫຼັ້ມນີ້ເນາະ ທູບເຫຼັ້ມນີ້ລະ ປູ່ຍ່າໃຫ້ຕົວໃດກໍຂໍໃຫ້ເຫັນ ຂໍໃຫ້ຮູ້. ຂ້າເອງກໍໄດ້ແຕ່ມາເພິ່ງບາລະມີລະ ມາຂໍປູ່ຂໍຍ່າ ສາທຸເດີ ຍ່າເອີຍ. ສາທຸ. ພວງມາໄລເດ້ ບໍ່ໄດ້ເອົາມາຊັ້ນບໍ່? ແບບພວງມາໄລ. ສາທຸ ສາທຸເດີ ປູ່ຍ່າເອີຍ. ສາທຸ ສາທຸ ສາທຸເດີ ແມ່ຍ່າສີປະທຸມມາ ຫຼືພໍ່ປູ່ສີສຸດໂທກໍດີ ຕະຫຼອດທັງແມ່ແກ້ວ ອັນນີ້ກໍຜູ້ຂ້າຈະຂໍອະນຸຍາດ ຂອງພວງມາໄລເດີ ໃຫ້ປູ່ໃຫ້ຍ່າ ຂໍຈົ່ງດົນບັນດານ ຂໍອະນຸຍາດ ຂໍປູ່ຍ່າຈົ່ງປະທານພອນໂຊກລາບໃຫ້ຜູ້ຂ້າພໍ່ເດືອນທີ່ໄດ້ມາມື້ນີ້ ເພື່ອພີ່ນ້ອງ ເພື່ອ FC ຜູ້ທີ່ມີນ້ຳຈິດນ້ຳໃຈ ໃຈເປັນບຸນເປັນກຸສົນ ຈະໄດ້ຮອດມາເຖິງ ເພື່ອຊິມາຂໍເພິ່ງບາລະມີປູ່ຍ່າ ຂໍສາມໂຕສອງໂຕເດີປູ່ຍ່າເອີຍ ຂໍຕົງໆເດີງວດນີ້ ຂໍແກ້ມືໃໝ່ເດີຍ່າເອີຍ. ຈັ່ງໃດກໍເມື່ອຄືນກໍຖືວ່າມັນພາດມັນຫຼຸດໄປ ຜົມເອງກໍຂໍໂທດຂໍອະໄພພີ່ນ້ອງ FC ຜູ້ທີ່ຕິດຕາມ ຂໍ ຂໍອະນຸຍາດຂໍໃໝ່ເດີປູ່ຍ່າເອີຍ ຈັ່ງໃດກໍຂໍຕົງໆເດີ ໃນວັນຈັນທີ 23 ນີ້ລະ ເປັນລາວພັດທະນາຂ້າມໂຂງ ຂໍເພິ່ງບາລະມີປູ່ຍ່າລະ ຊ່ອຍລູກຊ່ອຍຫຼານ ຊ່ອຍພີ່ນ້ອງ ພໍໄດ້ມີຢູ່ມີກິນເດີປູ່ຍ່າເອີຍ ຈັ່ງໃດກໍຂໍສາມໂຕເດີ ຕົງໆມື້ນີ້ ສາທຸ ສາທຸ ຈົງດົນບັນດານ. ລຸ້ນຕົວເລກໄປນຳກັນຄັບພີ່ນ້ອງຄັບ. ຕົວເລກໜ້າຈະເປັນ 1 ເນາະ ພໍ່ເດືອນເນາະ. 1 ຕົວເລກເປັນ 1 1 ຕົວເລກເປັນ 1. ເອົາມີກັນກໍໄດ້ ເອົາມີ ບໍ່ ໄດ້ຢູ່. ຍິ່ງເຫື່ອອອກ ແຮ່ງໄດ້ຍິ່ງເຢັນຕົວະ ຍິ່ງມີແຮງ ບໍ່ເປັນຫຍັງ. ຄັບພີ່ນ້ອງຄັບ ຕົວແລກ 1 ຕົວທີສອງ 2 ບໍ່ນີ້? ໜ້າຈະເປັນ 2. ລຸ້ນໄປນຳກັນຄັບພີ່ນ້ອງຄັບ ຕຳລາວຂ້າມໂຂງ ຂໍປູ່ຍ່າສີສຸດໂທ ຂໍປູ່ສີສຸດໂທ ແມ່ຍ່າສີປະທຸມມາຄັບພີ່ນ້ອງຄັບ ຈຸດທູບມົງຄົນສ່ຽງທາຍ ກໍຖືວ່າເຂົ້າມາແລ້ວສີ່ງວດເນາະ ງວດທີສີ່ນີ້ ແຕ່ວ່າກໍ ພີ່ນ້ອງຄັບ 6 ເປັນ 9 9 ເປັນ 6 ຂະໜາດ ບາງທ່ານເພິ່ນກໍໂຊກດີຢູ່ເນາະ ເພິ່ນ ແຕ່ວ່າບາງທ່ານບໍ່ໂຊກດີກໍໃຫ້ກຳລັງໃຈກັນໄປ. ຄັບ ຕາມຕໍ່ງວດທີຫ້າ ແລ້ວມາຂໍປູ່ຍ່າອີກ ເພື່ອງວດທີຫ້ານີ້ ຈັ່ງໃດກໍຂໍໃຫ້ເຂົ້າຕົງໆເດີປູ່ຍ່າເອີຍ. ຈະໄດ້ເຂົ້າສາມໂຕຕົງ ຂໍໃຫ້ເຂົ້າສາມໂຕ ໃຫ້ພີ່ນ້ອງ ໃຫ້ FC ເພິ່ນໄດ້ຢູ່ມີກິນ ພີ່ນ້ອງກໍຊິໄດ້ໜັງມາສາຍ ໃຫ້ ຊ່ອຍ ປູ່ຍ່າໄດ້ເບິ່ງເນາະ ຄ່າຜົນລະໝາກຫຼາກໄມ້ ຫຼືວ່າອີ່ຫຍັງ ເຄື່ອງບວງສວງສັງເວີຍຕ່າງໆ. ຄັບ ພີ່ນ້ອງ FC ເພິ່ນກໍໄດ້ຊ່ອຍທຳບຸນນຳປູ່ຍ່າ. ຂໍໃຫ້ເຂົ້າສາມໂຕຕົງໆເນາະ. ຂໍໃຫ້ເຂົ້າສາມໂຕ. ຊິເອົາໜັງມາສາຍໃຫ້ປູ່ຍ່າເບິ່ງເລີຍລະ. ເປັນໄປໄດ້ເນາະ ຖ້າວ່າເຂົ້າສາມໂຕຕົງໆ ປູ່ຍ່າກໍຊິໄດ້ເບິ່ງໜັງຢູ່ດອກ ເພາະວ່າກໍໄດ້ບອກໄດ້ກ່າວໄວ້. ແຕ່ວ່າຂໍໃຫ້ເຂົ້າສາມໂຕຕົງໆ ຂໍໃຫ້ເຂົ້າສາມໂຕເດີລະປູ່ຍ່າເອີຍ ຈັ່ງຊິໄດ້. ຖ້າເຂົ້າສອງໂຕນີ້ບໍ່ໄດ້ເດ້ ເພາະວ່າມັນໄດ້ໜ້ອຍເນາະ ທຶນກໍບໍ່ມີແດ່ ໄດ້ຄົນລະເລັກລະໜ້ອຍ ກໍບໍ່ພໍຊິຈ້າງໜັງໄດ້. ຫາກປູ່ຍ່າໃຫ້ສາມໂຕຕົງໆນີ້ກໍຄົງຊິພໍມີເງິນຢູ່. ຂໍບາລະມີປູ່ຍ່ານັ້ນລະ ຊ່ອຍແດ່ສາມໂຕຕົງໆເດີຍ່າເອີຍ ໃນວັນທີ 23 ນີ້ ວັນຈັນນີ້. ຄັບ 13 ຄັບພີ່ນ້ອງຄັບ ລຸ້ນຕົວທີສີ່ໄປນຳກັນ. ໂອ້ຍ ດຽວໆ ໄປເອົາປາກກາໃໝ່ກ່ອນ ມັນບໍ່ອອກ ເດີ ຄາວດຽວ. ໂອ້ ຄັບພີ່ນ້ອງຄັບ ທູບໜ້າຊິແຕກ ທູບໜ້າຊິແຕກຜ່າກາງຄັບພີ່ນ້ອງຄັບ. ໂອ້ ລຸ້ນໄປນຳກັນຕົວທີສາມຄັບພີ່ນ້ອງ ທູບໜ້າຈະແຕກຜ່າກາງ. ທູບແຕກໄໝພໍ່ເດືອນ? ຮະ? ທູບແຕກຜ່າກາງເລີຍ. ທູບແຕກກາງເລີຍບໍ່? ແມ່ນ. ປັງແທ້ວ່າຊັ້ນງວດນີ້ ແຕກກາງນີ້ໝັ້ນໃຈຢູ່. ຂໍໃຫ້ປັງໆເດີ ມັນແຕກກາງແມ່ນບໍ່? ເອີເນາະ ອີ່ຫຼີ ຄືທ່ຽວນັ້ນເລີຍນີ້. ແມ່ນ. ທ່ຽວ 77 ບໍ່? ແມ່ນບໍ່? ແມ່ນລະ ທ່ຽວທີ່ວ່າມັນ 77 ເອີ ນີ້ລະ ແຕກກາງແບບນີ້ລະເນາະ. ໂອ້ ໂອ້ ແຕກຜ່າກາງ ແຕກກາງເລີຍ ຜ່າກາງເລີຍພີ່ນ້ອງເອີຍ FC ຈັ່ງໃດກໍ ແຕ່ວ່າໃຫ້ໂຜ່ກ່ອນເດີ ຕົວທີສາມໂຜ່ກ່ອນ. ໃຫ້ໂຜ່ທີສາມກ່ອນເນາະ ຕອນນີ້ກໍເຫັນໂຜ່ມາສອງໂຕແລ້ວ. ແຕກແບບມື້ນັ້ນເລີຍ ແບບວ່າຕົວເລກຍັງຢູ່ຄືເກົ່ານະເນາະ. ແມ່ນ. ຕົວເລກບໍ່ໄດ້ເສຍ. ລໍລຸ້ນຕົວທີສາມໄປນຳກັນຄັບພີ່ນ້ອງຄັບ. ລໍລຸ້ນເດີພີ່ນ້ອງເອີຍ FC ກໍ ເປັນເກົ້າບໍ່? ລໍລຸ້ນໄປນຳກັນ. ໂອ້ ແຕ່ວ່າ ແຕ່ວ່າກໍໝັ້ນໃຈເລີຍແຫຼະ ແຕ່ໃນທ່ຽວນີ້ ປົກກະຕິທູບມັນຊິບໍ່ໄດ້ແຕກ ເພາະວ່າທູບຕົວນີ້ກໍຜົມໝັ້ນໃຈຕົງ ປະມານສີ່ຖ້ຽວ ແຕກຖ້ຽວດຽວເນາະ. ແຕກຖ້ຽວ ສອງຖ້ຽວນີ້ ຖ້ຽວແລກ ຖ້ຽວທີສອງຕົວນີ້. ເອີ ຖ້ຽວສອງນີ້ ຖ້ຽວແລກທີ່ແຕກມັນກໍຄືຖ້ຽວ 77 774 ນັ້ນ. ເອົາລຸ້ນຕົວທີສາມໄປນຳກັນຄັບພີ່ນ້ອງຄັບ. ໂອ້ ແຕກແບບມື້ນັ້ນເລີຍ. ຈັ່ງໃດກໍໃຫ້ເຫັນຕົວເລກກ່ອນເດີ ປູ່ຍ່າເອີຍ. ຢ່າທັນແຕກໝົດເນາະ. ໂອ້ ຖືວ່າຖ້ຽວນີ້ ປູ່ຍ່າລາວເມດຕາ ແລະ ສົງສານແນ່ນອນ. ສົງສານນະເນາະ. ໂອ້ ເອົາລະ ມີຄວາມໝັ້ນໃຈຂຶ້ນກວ່າເກົ່າຢູ່. ໂອ້ ສາທຸ ສາທຸເດີຍ່າເອີຍ. ລຸ້ນຕົວທີສາມ ພໍ່ເດືອນເອົາເປັນຕົວຫຍັງ? ຕົວທີສາມມັນ ແຕ່ຕາມທີ່ຜົມມັກກໍມັກເລກ 5 ແລ້ວ. 5 ອີກແລ້ວ. 5 ອີກຕິ ເພາະວ່າຄັນຕົວທີສາມໄດ້ກັນເປັນບໍ່ໄດ້. ລໍລຸ້ນໄປດ້ວຍກັນຄັບພີ່ນ້ອງ. ລໍລຸ້ນໄປນຳກັນເບິ່ງກ່ອນ. ເອີ ໂອ້ຍ ໄໝ້ບໍ່ລະພໍ່ເດືອນ? ໄໝ້ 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 ໄໝ້ຢູ່ ເບິ່ງ ໄໝ້ບໍ່ ຄືຈະມັນຢູ່ຄືເກົ່າ ຫຼືຈັ່ງໃດຢູ່? ຈູດເບິ່ງ ຄັບພີ່ນ້ອງຄັບ ລຸ້ນຕົວທີສາມຄັບພີ່ນ້ອງຄັບ. ອາດຊິເປັນ 8 ກໍໄດ້ເດ້. ໄໝ້ບໍ່? ມັນຄືຈັ່ງໃດ ຄືບໍ່ໄໝ້ໄດ້ຈັ່ງໃດເຢີ ບໍ່ໄໝ້ຢູ່ ຄວັນຢູ່. ຄວັນບໍ່? ມັນກໍວ່າຄວັນຢູ່ນ້ອຍໆ ດຽວຈູດອີກບໍ່? ເຫັນເປັນຕົວໃດລະພໍ່ເດືອນ? 3 ແຫຼະ. 3 ແມ່ນບໍ່? 3 ເອີ 3 ຊັດເຈນແທ້. ດຽວລໍແປັບໜຶ່ງ ໃຫ້ມັນໄໝ້ ລໍກ່ອນ. ແຕ່ກໍໄໝ້ຢູ່ໄດ໋ລະນະ. ໄໝ້ບໍ່? ກໍວ່າໄໝ້ຢູ່. ໃສ່ອີກ ໃສ່ອີກ ໃສ່ອີກຕົວໜຶ່ງ ເພື່ອຄວາມໝັ້ນໃຈ. ຜົມກໍວ່າໄອ້ ເພື່ອຄວາມໝັ້ນໃຈຄັບພີ່ນ້ອງຄັບ. ຄືໃຫ້ມັນ ຈູດມາຮອດໂຕທີສອງ ເພິ່ນກໍຢຸດເລີຍເນາະ. ຢຸດໄວ້ເລີຍເນາະ ກໍມັນ ໜ້າຈະເປັນ 3 ເນາະ. 3 ຊັດເຈນເລີຍ 3 ຈູດໄໝ້ກ່ອນ ໄໝ້ກ່ອນ ເພື່ອຄວາມ ເພື່ອຄວາມຊັດເຈນ ຄວາມຊັດເຈນ ເພື່ອຄວາມສະບາຍໃຈຂອງພີ່ນ້ອງ FC ເນາະ ຜູ້ທີ່ເພິ່ນເບິ່ງ. ໂອ້ຍ ນ້ຳມັນຊິເຂົ້າເດ້. ໂອ້ເນາະ ໄໝ້ເນາະ. ເພາະວ່າໄໝ້ຢູ່ນານັ້ນ ໄໝ້ຢູ່ດອກບັດນີ້. ໂຕທີສາມເພິ່ນໃຫ້ຍາກເນາະ ໄໝ້ໝົດສອງ ຮອດໂຕທີສອງເນາະ ພໍ່ເດືອນເນາະ. ໂຕທີສອງ ໂຕທີສາມເລີຍ ບໍ່ໃຫ້ໄໝ້ຕໍ່ເລີຍ. ແຕ່ທູບຜ່າກາງນີ້ແຫຼະພີ່ນ້ອງເອີຍ. ນີ້ລະ ໝັ້ນໃຈຕົງທູບນີ້ລະ. ແຕ່ກໍດຽວໄໝ້ໝົດ ແຕ່ກໍເຫັນນັ້ນ ໃກ້ຊິເຫັນແລ້ວລະ. ໄດ້ແລ້ວ ໄດ້ແລ້ວ ແຕ່ 3 ຄືເກົ່າ. ອາດຈະເປັນ 3 ເຫັນແລ້ວ ເຫັນຫາງແລ້ວ 133 ເນາະ ຊັດເຈນຢູ່ມັ້ງນັ້ນ ເຫັນບໍ່? ຊັດເຈນ 3 ແລ້ວນະ. ໂອ້ ທູບແຕກຜ່າກາງແລ້ວຄັບພີ່ນ້ອງຄັບ. ຈຸດທູບມົງຄົນ ຈຸດທູບສ່ຽງໄຊຂໍປູ່ຍ່າ ໄດ້ 133. ເລກບໍ່ຫຼາຍໂຕເນາະ. ແມ່ນ ວ່າເປັນເລກເບິ້ນນຳມັນ. ຄັບພີ່ນ້ອງຄັບ ສະແດງວ່າຕົວທີສາມຖືວ່າຍາກຢູ່ຄັບພີ່ນ້ອງຄັບ ແຕ່ວ່າກໍເຫັນຢູ່ເນາະ. ເຫັນຊັດເຈນຢູ່ ເປັນສາມ 133 ຄັບພີ່ນ້ອງຄັບ. 133 ແມ່ນ. ຄັບພີ່ນ້ອງຄັບ ຫຼັງຈາກພໍ່ເດືອນຈຸດທູບສ່ຽງທາຍ ຈຸດທູບມົງຄົນຂໍປູ່ຍ່າຮຽບຮ້ອຍແລ້ວຄັບພີ່ນ້ອງຄັບ ໃນ 133 ແລ້ວ ໃຫ້ພໍ່ເດືອນສະຫຼຸບໃຫ້ FC ຟັງອີກຄັ້ງໜຶ່ງຄັບ. ເຊີນພໍ່ເດືອນຄັບ. ຄັບ ກໍຂໍສະຫຼຸບເນາະ ຕົວເລກມື້ນີ້ກໍມາຂໍທູບ ມາຂໍໂຊກລາບ ຫຼືວ່າເລກເດັດຈາກພໍ່ປູ່ສີສຸດໂທ ຫຼືວ່າແມ່ຍ່າສີປະທຸມມາ ຄືຈຸດທູບມົງຄົນມື້ນີ້ກໍໄດ້ 133 133 ເນາະ ກໍໄດ້ຈັບຄູ່ໃຫ້ 33 31 ເລກບໍ່ຫຼາຍເນາະ ມື້ນີ້ກໍ ຄັບ. ກໍໝັ້ນໃຈຕົງທີ່ວ່າມື້ນີ້ທູບແຕກກາງ ຜົມກໍ ທູບແຕກກາງຂ້າງ ມີຄວາມໝັ້ນໃຈ ແລ້ວ ຫຼາຍຂຶ້ນກວ່າເກົ່າ. ຫຼັງເຮົາຈຸດທູບໄປ ເລກ 1 ກັບເລກ 3 ຕົວທີສອງ ເລກ 1 ກັບເລກ 3 ນີ້ຊັດເຈນເລີຍເນາະ. ຕົວທີສາມມັນຈະນີ້ດັບ ເພິ່ນດັບໄວ້. ແຕ່ຕົວທີສາມນີ້ມັນຢຸດຊື່ໆເລີຍນະ. ບໍ່ໃຫ້ໄປຕໍ່ ບໍ່ໃຫ້ໄປຕໍ່. ຜົມກໍເລີຍພະຍາຍາມຈຸດເນາະ ພະຍາຍາມເພື່ອຈະໄດ້ເຫັນຕົວທີສາມ. ຄັບ. ແຕ່ກໍສະຫຼຸບແລ້ວ ຕົວທີສາມກໍຄືເປັນສາມຄືເກົ່າ. ຄັບ. ແລ້ວພີ່ນ້ອງ FC ເນາະ ກໍຂໍໂທດຫຼາຍໆ ທີ່ເມື່ອຄືນກໍໄດ້ຫຼຸດໄດ້ພາດໄປ ກໍຢ່າວ່າກັນເຖາະ ຜົມເອງກໍບໍ່ຮູ້ດອກ ຜົມກໍພະຍາຍາມອາໄສແຕ່ບາລະມີ. ກໍຖືວ່າບໍ່ຫຼຸດດອກພໍ່ເດືອນ. ກໍຖືວ່າບາງທ່ານບາງຄົນ ເວົ້າໃນຄລິບຢູ່ວ່າ ເກົ້າເປັນຫົກ ຫົກເປັນເກົ້າ ຫົກກັບໄປກັບມາ ເກົ້າເປັນຫົກ ກໍຄືຕົວດຽວກັນເນາະ. ຄັບ ກໍຖືວ່າເຂົ້າຢູ່. ກັບຫົວຂຶ້ນກັບຫົວລົງ ກໍຖືວ່າກໍເຂົ້າຢູ່ດອກ ແຕ່ວ່າກໍ ຜົມເອງກໍວ່າຫຼຸດເລີຍລະ ເພາະວ່າດຽວ FC ຊິວ່າເຂົ້າຢູ່ໝ່ອງໃດຊິວ່າອີກລະ ກໍບໍ່ເປັນຫຍັງ ກໍຖືວ່າຍອມຮັບວ່າຜິດພາດໄປເມື່ອຄືນເນາະ ນິດໜ້ອຍ. ແຕ່ກໍເລີຍ ງວດວັນຈັນ 23 ນີ້ ໃຫ້ພີ່ນ້ອງ FC ກໍລອງພິຈາລະນາເບິ່ງອີກເທື່ອໜຶ່ງເບິ່ງ. ດຽວໃຫ້ພໍ່ເດືອນສະຫຼຸບ ເພື່ອປູ່ຍ່າເນາະ ພໍ່ເດືອນໃຫ້ພອນ FC ໜ່ອຍຄັບຜົມ. ກໍຂໍຂອບຄຸນເນາະພີ່ນ້ອງ FC ທີ່ຕິດຕາມທາງຊ່ອງທີ່ນີ້ ວິຖີຊາວບ້ານ ວິຖີລຽບງ່າຍ ທີ່ຢູ່ຕ່າງອຳເພີຕ່າງຈັງຫວັດກໍດີ ທີ່ໃຫ້ກຳລັງໃຈມາໂດຍຕະຫຼອດເນາະ. ຜົມເອງກໍໄດ້ມາຕາມແນວທາງໂຊກລາບໃຫ້ພີ່ນ້ອງ ໃຫ້ FC ໃຫ້ລອງໄປສ່ຽງໂຊກເບິ່ງ ໃນວັນຈັນທີ 23 ມິຖຸນາຍົນ 2568 ຈະໄດ້ມາຂໍພໍ່ປູ່ສີສຸດໂທ ຫຼືວ່າແມ່ຍ່າສີປະທຸມມາ ແມ່ແກ້ວ ສິ່ງສັກສິດຢູ່ ນະ ສະຖານທີ່ຕົງນີ້ ໄດ້ຕົວເລກກໍຄື 133 ສ່ວນສອງໂຕເນາະ ກໍຄື 33 ກໍພີ່ນ້ອງກໍເບິ່ງແລ້ວກໍໃຊ້ດຸນພິນິດເບິ່ງເດີ ຊ່ອຍກັນເບິ່ງ ເຮົາກໍບໍ່ຮູ້ວ່າ ເພື່ອເປັນໄປໄດ້ ຜົມເອງກໍບໍ່ໄດ້ຮູ້ໄດ້ວ່າມັນຊິເຂົ້າຫຼືຊິຫຼຸດ ແຕ່ຄວາມໝັ້ນໃຈຂອງຜົມກໍມັກຢູ່ດອກ ຄິດວ່າງວດນີ້ຄືຊິເຂົ້າຢູ່ ຄິດໃນໃຈນະ ແຕ່ວ່າພີ່ນ້ອງ FC ຄິດຈັ່ງໃດຜົມກໍບໍ່ຮູ້ເນາະ ໃຫ້ພິຈາລະນາຊ່ອຍກັນ ຢ່າວ່າກັນເຖາະ ຜິດຫຼືຖືກກໍລໍລຸ້ນໄປນຳກັນ. ຜົມກໍບໍ່ມີຫຍັງຊິຝາກ FC ກໍຂໍໃຫ້ ຂໍບາລະມີສິ່ງສັກສິດ ຫຼືວ່າພໍ່ປູ່ສີສຸດໂທ ແມ່ຍ່າສີປະທຸມມາ ແມ່ແກ້ວ ສິ່ງສັກສິດຢູ່ຕົງນີ້ກໍຈົ່ງນຳໄປປົກປັກຮັກສາ ຫຼືວ່າຄຸ້ມຄອງດູແລພີ່ນ້ອງ FC ທີ່ເຂົ້າຮັບຊົມທາງຊ່ອງວິຖີຊາວບ້ານ ວິຖີລຽບງ່າຍ ຂໍໃຫ້ເພິ່ນມີແຕ່ຄວາມສຸກຄວາມຈະເລີນ ຄວາມເຈັບຢ່າໄດ້ ຄວາມໄຂ້ກໍຢ່າໄດ້ມີ ຂໍແຕ່ມີແຕ່ສິ່ງດີໆເຂົ້າມາ ມີສິ່ງດີໆ ມັ່ງມີສີສຸກ ຄິດສິ່ງໃດກໍໄດ້ສິ່ງນັ້ນ ໂຊກລາບ ເຮັງໆ ປັງໆ ຄັບ. ຂໍໃຫ້ເພິ່ນໄດ້ໂຊກໄດ້ລາບໃນວັນທີ 3 ເດີ ສາທຸ ສາທຸ. ຄັບ ທີ່ນີ້ວິຖີຊາວບ້ານ ແລະ ວິຖີລຽບງ່າຍ ຕ້ອງຂໍຂອບຄຸນພໍ່ເດືອນນະຄັບພີ່ນ້ອງຄັບ ທີ່ມາຕາມແນວທາງຕຳລາວຂ້າມໂຂງນະຄັບພີ່ນ້ອງຄັບ ວັນທີ 23 ມິຖຸນາຍົນ 2568 ຫຼັງຈາກພໍ່ເດືອນຂໍມາແລ້ວສີ່ງວດ ສີ່ຫຼືສາມ ສາມງວດເນາະ. ສີ່ ງວດທີສີ່ມັນຫຼຸດໄປເມື່ອຄືນນີ້ ກໍຖືວ່າຫຼຸດຫັ້ນລະ ແຕ່ຜົມເອງກໍວ່າຫຼຸດລະ ເພາະວ່າມັນ FC ຊິວ່າຈັ່ງຊັ້ນຈັ່ງຊີ້ນະ ກໍບໍ່ເປັນຫຍັງ ບາງທ່ານບາງຄົນເພິ່ນກໍເຂົ້າໃຈຢູ່. ເຮົາບໍ່ເວົ້າ ເວົ້າໃນຄລິບໃຫ້ເພິ່ນຟັງຢູ່. ກໍເວົ້າໃນຄລິບຢູ່ດອກວ່າຫົກກັບເກົ້າຕົວດຽວກັນເນາະ. ຄັບ ບາງເທື່ອມັນກໍກັບຫົວລົງ ຄັບ ບາງເທື່ອກໍກັບຫົວຂຶ້ນຈັ່ງຊີ້ນະ. ຄັບ ເພາະວ່າມັນແທນກັນໄດ້ນະ ຫົກກັບເກົ້າ. ແລ້ວທີ່ຂາດບໍ່ໄດ້ຄືເລີຍ ຄື FC ນະຄັບພີ່ນ້ອງຄັບ. ກໍເຂົ້າມາເບິ່ງ ເຂົ້າມາຕິດຕາມ ໃຫ້ກຳລັງໃຈມາໂດຍຕະຫຼອດ. ເຂົ້າມາເບິ່ງ ເຂົ້າມາຕິດຕາມນະພີ່ນ້ອງຄັບ. ກົດໄລກົດແຊໃຫ້ກຳລັງໃຈແດ່ເດີ. ຖືກສາມຕົວ ຕຳລາວຂ້າມໂຂງວັນທີ 23 ໄປນຳກັນເດີພີ່ນ້ອງ. ລໍລຸ້ນໄປນຳກັນ. ສາທຸ ສະຫວັດດີຄັບ ສະຫວັດດີຄັບ. ຄັບ ຫວັດດີ ຫວັດດີ ໝານໆ ປັງໆ.